ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་སྐྱབས་གནས་དམ་པ་རིན་པོ་ཆེ་ལྷན་རྒྱས། ཏེ་ནེ་དགེ་བའི་བཤེས་གཉེན་ལྷན་རྒྱས་དང་ཏེ་ནེ་ཚོགས་གཙོ་ཀ་བཀྲ་ཤིས་དབང་རྒྱལ་ལས་གཙོས་པའི་ཚོགས་མི་ལྷན་རྒྱས་ཧ་ལ་ལེ། ཏེ་ནེ་ཚང་མ་ལ་འཚམས་འདྲི་དང་ད་བཀྲ་ཤིས་བདེ་ལེགས་ཞུས་ཏེ་ནང་མདང་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་དག་ས་ད་ཏེ་ནེ་ང་ཏང་ད་སྐུ་ཚེ་མཛད་པ་ཞུ་ནང་མི་འདུག། ད་རྗེ་བཙུན་སྒྲོལ་མའི་སྐོར་ལ་ཏེ་ནེ་མང་ཉུང་ཅིག་ཞུ་ཡིན་བསམ་མཁན་ཅིག་དང་འདོད་པ་ཡོངས། ད་ཏེ་བོ་ཏེ་ནེ་བདེན་པའི་དང་ཐམས་ཅད་མཁྱེན་པ་རྒྱལ་བ་ཡིད་བཞིན་ནོར་བུ་སྐུ་ཕྲེང་14་པ་ཆེན་པོས་ཏེ་ནེ་ང་ཏང་གསུངས་པ་ནང་བཞིན་དང་ཏེ་ནེ་རྗེ་བཙུན་སྒྲོལ་མའི་ང་ཏང་ད་གཟུངས་སྔགས་ཧ་ལ་ལེ་ཡི་གེ་10་པ་ཨོཾ་ཏཱ་རེ་ཏུཏྟཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་དང་འབྲེལ་ཏེ་ཏེ་ནེ་རྗེ་བཙུན་སྒྲོལ་མ་ད་ནི་ང་ཏང་བདེན་པའི་ད་ཕྲིན་ལས་ཀྱི་ཏེ་ནེ་རང་གཟུགས་མ་ནེ་ཏེ་ནེ་ང་ཏང་ཧ་ལས་ཤེས་སི་ཏེ་ནེ་དངོས་གྲུབ་མྱུར་པོ་ཧ་ལ་ལེ། ཏེ་ནེ་ང་ཏང་འཕགས་མ་སྒྲོལ་མ་ཞུས་ཏེ་ཏེ་ནེ་མདང་དེ་རིང་ང་ཏང་ཏེ་ནེ་ཏོག་དབྱིབས་ད་ང་ཏང་ནད་འི་ཀོ་རོ་ན་བྷ་རེ་སི་དུས་ལ་ཏེ་ནེ་ད་རྗེ་བཙུན་སྒྲོལ་མ་གསོལ་བ་སྙིང་ནས་བཏབ་ན་ང་ཏང་འི་འཛམ་བུ་གླིང་ངི་ཏེ་ནེ་མིང་ངི་ཏེ་ནེ་ལྷག་པར་དུ་ང་ཏང་ད་སེམས་བསྐྱེད་ད་མཛད་མཁན་གུན་ནི་ད་ཁོ་རང་འཛམ་བུ་གླིང་གང་པོའི་ཏེ་ནེ་ང་ཏང་མི་ཚང་མ་ཏེ་ནེ་བདེ་བ་དང་ལྡན་ཏེ་ཏེ་ནེ་ནད་ཡམས་ནས་མྱུར་དུ་ཞི་ཅེས་དང་ཧ་ལ་ལེ་རྗེ་བཙུན་སྒྲོལ་མའི་ཏེ་ནེ་བྱིན་རླབས་ཀྱི་མཐུས་ཏེ་ནེ་ང་ཏང་ད་དག་ས་ནད་པ་ཚང་མ་དྲག་སྐྱེད་མགྱོགས་པ་སྐྱོད་ཅེས་དང་ཏེ་ནེ་སེམས་མ་བདེ་བ་དང་སྐྱིད་པོ་ཡོང་ཅེས་སི་ཏེ་ནེ་ཕི་ཡ་ཏེ་ནེ་གསུང་ང་མཛད་མཁན་ནང་བཞིན་ད་རྗེ་བཙུན་སྒྲོལ་མ་ཁོང་རང་ཏེ་ནེ་ང་ཏང་ད་སུ་བཞུགས་ཏེ་ཨིན་ནོག་ཞུ་མཁན་བོ་མདང་ཉུང་ཅིག་ཞུས། ད་དེ་རིང་ཡང་ཏེ་ནེ་དུམ་བུ་གཉིས་པའི་ཀ་ཙ་པིག་ཉུང་ཉུང་ཅིག་ཞུ་ཡིན་ཧ་ལ་ལེ། ཏེ་ཡང་ཏེ་ནེ་ང་ཏང་དག་ས་ལྟོས་གསུང་ང་མཛད་ད་མི་རུ། བདེན་པའི་ད་མ་ནེ་ང་ཏང་འི་འཁོར་བའི་སེམས་ཅན་ནི་ཏེ་ནེ་ང་ཏང་མཐའ་དང་མུ་མེད་དེ་ནོག་མོལ་ཏེ་ནོག་ད་ལེ། ད་ང་ཏང་འི་འཁོར་བའི་ནང་ང་ཏེ་ནེ་སེམས་ཅན་བོ་ནི་བདེན་པའི་ཏེ་ནེ་ང་ཏང་ད་འི་ཀ་ནེ་སེམས་ཅན་འགོ་ཟུག་ཀྱག་འི་ཀ་སེམས་ཅན་ཚར་ཅེས་ནོག་ཞུ་མཁན་མ་ནེ་མེད་ཀྱག། ནམ་མཁའ་ཙམ་ཞིག་ཁྱབ་སྟེ་ཡོད་དེ་ཟ་ཅིག་ཏེ་ནེ་ང་ཏང་སེམས་ཅན་ཁྱབ་སྟེ་ཡོད་ཀྱག། འོ་ད་སེམས་ཅན་ཡོད་ད་ཅིག་ནང་ཏེ་ནེ་ང་ཏང་མུ་ཞུ་བ་མི་རུ་བ་ད་ལེ། མུ་ཞུ་ཅེས་པོ་ཏེ་ནེ་ཏེ་ཀ་ནེ་འི་ཀ་ནེ་ང་ཏང་ཀ་ནེག་སོང་སྟེ་ནོག་ཧེ་ཟེར་ཏེ་འི་ཀ་ཐུག་སྟེ་ནོག་ཟེར་ཅེས་པོ་ཏེ་མ་ནེ་ད་ཐུག་རྒྱུ་མ་ནེ་མེད་པ་སང་ཏེ་ནེ་འི་འཁོར་བའི་ནང་ང་ཏེ་ནེ་ང་ཏང་སེམས་ཅན་ལ་ང་ཏང་མ་ནེ་ཅི་ཞུ་ནོག་ཟེར་ན་ཏེ་ནེ་མཐའ་མ་ནེ་མེད་ཀྱག་ཞུ་ནོག་ཧ་ལ་ལེ། འོ་ད་ཏེ་མཐའ་མེད་པ་སང་སེམས་ཅན་ཞུ་བ་ཅིག་ནང་འོ་ད་ཏེ་སེམས་ཅན་གུན་ནི་ནང་ང་ཏེ་ནེ་ང་ཏང་སྡུག་བསྔལ་ལི་རང་བཞིན་ཡོད་དེ་ནོག། སེམས་ཅན་ཨིན་ན་ཨིན་འཁོར་བའི་ནང་ང་ན་ཚར་ར་ཚར་ཏེ་འོ་ན་སྡུག་བསྔལ་གྱི་རང་བཞིན་ཡོད་ཀྱག། སྡུག་བསྔལ་ལི་མནར་ཏེ་ཡོད་ཀྱག། སྡུག་བསྔལ་རྐྱང་ཀ་གང་སྟེ་ཡོད་ཀྱག། ཧ་ལ་ང་ཏང་ཏེ་ཞུ་བ་མི་རུ། ཏེ་ནེ་ང་ཏང་ས་ཕ་རིང་ཞུས་ཏེ་སྡུག་བསྔལ་ལི་མནར་ཏེ་ཡོད་པ་སང་ད་ཏེ་སྡུག་བསྔལ་བོ་ང་ཏང་མནར་དགོས་ཤེས་སྡུག་བསྔལ་ཡོང་དགོས་ཤེས་དོན་དག་པོ་འོ་ད་ང་ཏང་བླང་དོར་གྱི་གནས་ཞུས་ཏེ་ད་ལེ། ཏེ་ནེ་ང་ཏང་ཀ་བོ་ཏེ་ནེ་ང་ཏང་དགེ་བ་བླང་ཅེས་དང་ཏེ་ནེ་མི་དགེ་བ་སྤང་ཅེས་ས་ལ་ལེ། སྐྱོད་ཚ་ལེ། ཏེའོ་མི་ཤེས་ཤེས་པའི་བཞག་སྟེ། སྐྱོད་ཚ། འོ་ཏེ་བའི་བཞག་སྟེ་ང་ཏང་ཏེའོ་ཡོང་བ་ཀྱག། དཔེར་ན་དགེ་བ་བླང་ཟེར་ན་ཏེ་ནེ་ང་ཏང་བཟང་པོའི་བྱ་བ་ཚང་མ་དགེ་བའི་བྱ་བ་ཚང་མ་བླང་ཅེས་བླང་ཅེས་ཟེར་ན་ཏེ་ནེ་ང་ཏང་དག་ས་ཨེ་ཌོབ་ཅོ་ཅེས་ས་ལ་ལེ། ཨེ་ཌོབ་ཊེཌ་ཡོད་མི་ར་ཨིང་ལིཤ་ན། ཏེ་ནེ་ང་ཏང་འདོར་བ་ཟེར་ན་ཕང་ཅེས་ཟེར་ནོག་ད་ལེ། ཕང་ཅི་ཕང་དགོས་སེད་ཀྱག་ཟེར་ན་འཛེམ་ཅེས་ལ་ཡོད་ནོག། ཅི་འཛེམ་དགོས་སེད་ཀྱག་ཟེར་ན་འཛེམ་ཅེས་པོ་མི་དགེ་བ་འཛེམ་དགོས་པ་ལེ། ལས་ངན་པའོ། འོ་ཏེ་ལས་ངན་པའི་བཞག་སྟེ་ང་ཏང་ཏེ་ནེ་ང་ཏང་ནང་སྡུག་བསྔལ་ཡོང་པ་སང་ཏེ་ནེ་ཏེའོ་ཕང་དགོས་སེད་ཀྱག། ཀ་བོ་ང་ཏང་ཨེ་བེན་ཌོན་ཞུས་ཏེ་ཏེའོ་མེད་ཡ་ཊུ་གིབ་ཨབ་ཟེར་ཏེ་ཏེའོ་ཏེ་ནེ་ཕང་དགོས་སེད་ཀྱག་པ། འོ་ཏེའོ་ཏེ་ནེ་ང་ཏང་དགེ་བའོ་བླང་མ་ཤེས། མི་དགེ་བ་ཕང་མ་ཤེས་པ་སང་འོ་ད་ཏེའོ་ཅི་ནོག་ཟེར་ན་འོ་ད་ཏེ་མི་ཤེས་ཤེས་པོ་ཏེ་ནེ་ང་ཏང་བླང་དོར་རི་གནས་ལ་ཏེ་ནེ་ང་ཏང་ལྟ་ཅེས་སི་ཤེས་རབ་ཙོགས་པོ་ཅི་གྱུར་ཏེ་ཡོད་ཀྱག་ཟེར་ན་ཏེ་དུས་ལ་ང་ཏང་མ་ནེ་ད་མིག་མེད་ཀ་ནེ་ལོང་བ་ཀ་བོ་ང་ཏང་ཏེ་ནེ་ཞ་ར་ཙོགས་གྱུར་ཏེ་ཡོད་ཀྱག་ཞུ་ནོག་ཨིན་ནོག་པ་ལེ། ད་ང་ཏང་ཀ་བོ་དགེ་བའོ་ཀ་བོ་བླང་ཅེན་མི་དགེ་བའོ་ཀ་བོ་ཕང་ཅེན་ཟེར་ཁན་བོ་མ་ཤེས་ན་འོ་ད་ཏེའོ་ཤེས་རབ་མེད་དེ་ནོག། ཤེས་རབ་མེད་ན་ཏེ་ནེ་ཤེས་རབ་བི་མིག་མེད་ཁན་ཙོགས་ང་ཏང་བདེན་པའི་ཏེ་ནེ་ཞ་ར་ང་ཏང་པ་ཐང་སྟོང་ན་ལུས་ཁན་ཙོགས། མ་ནེ་གང་བ་ཆ་ཅན་ཧ་མ་གོ་ཁན་ཙོགས་ལ་འོ་ཟུག་ག་ལུས་ཤེས་པའི་བཞག་སྟེ་འོ་ལེ། ད་ཏེ་བས་ནང་ཏེ་ནེ་ང་ཏང་ལྟོས་ཞུ་ཡ་ནོག་ལེ། ད་ང་ཏང་འི་སྲིད་པའི་འི་སྲིད་པ་བོ་འི་སམ་ས་ར་བོ་འི་འཁོར་བ་བོ་ཏེ་ནེ་ང་ཏང་སྡུག་བསྔལ་ལི་རྒྱ་མཚོ་ནང་བཞིན་ཅིག་ཨིན་ནོག་ཟེར་ནོག། ད་ཏེ་སྡུག་བསྔལ་ལི་རྒྱ་མཚོ་བོའི་ནང་ང་ཅི་ཡོད་ཀྱག་ཟེར་ན་འོ་ད་པད་རྒལ་ཅེས་ལ་མ་དཀགས་པོ་ནོག་པ་ལེ། ད་སྡུག་བསྔལ་ལི་རྒྱ་མཚོའི་ནང་ང་ཏང་རྒལ་དགོས་ན་འོ་ད་བདེན་པའི་ད་ང་ཏང་སྐྱེ་རྒ་ན་འཆིའི་སྡུག་བསྔལ་ད་མ་ནེ་ཏེ་ནེ་ཁོ་རང་སྡུག་བསྔལ་གྱི་སྡུག་བསྔལ་ཏེ་ནེ་ཁྱབ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་མ་སྡུག་བསྔལ་མང་པོ་ཞིག་ཡོད་ཀྱག། ཏེ་སྡུག་བསྔལ་ལི་རྒྱ་མཚོའི་ནང་ང་ཏང་རྒལ་དགོས། འོ་ཏེ་རྒལ་ན་འི་ཟུག་དཀགས་པོ་ཡོད་ཀྱག་ཟེར་ནོག། འོ་ཏེ་སྡུག་བསྔལ་བོའི་ནང་ང་ཏང་ཕིང་ང་མཛད་ཅེས་སི་ཕི་ཡ་ཏེ་ནེ་ང་ཏང་དག་ས་རྗེ་བཙུན་འཕགས་མ་སྒྲོལ་མ་ཡ་ཨཱརྱ་ཏཱ་ར་ཧ་ལ་ལེ། ཁོང་ཏེ་ནེ་ཨ་མ་ཅིག་ཅིག་ག་ཏེ་ནེ་ཕྲུ་གུ་ཅིག་མ་ནེ་མེད་ན་འོ་ད་ཏེ་ཨ་མ་ལེ་བོ་ཏེ་ནེ་ཏེ་ཕྲུ་གུ་བ་ཙམ་ཞིག་གི་བརྩེ་བ་ཡོད་འགྲོ་ཧ་ལ་ལེ། ཙམ་ཞིག་གི་བརྩེ་བའི་མིག་ནེ་གཟིགས་སེ་འགྲོ། ཏེའོ་ནང་བཞིན་ཅིག་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ང་ཏང་འི་འཁོར་བའི་སྡུག་བསྔལ་ལི་རྒྱ་མཚོའི་ནང་ནར་ཀ་ནེ་ཕྲུ་གུ་གུན་ལ་ཏེ་ནེ་མ་ཅིག་གི་ཏེ་ནེ་མ་ཅིག་ག་ཕྲུ་གུ་ཅིག་ཡོད་ཀ་ནེ་ཏེ་ནེ་བརྩེ་བའི་སྤྱན་ནེ་གཟིགས་པ་ནང་བཞིན་ཅིག་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ང་ཏང་ཅི་ཡོད་ཀྱག་ཟེར་ན་ཏེའོ་གཟིགས་ས་ནོག་མོལ་ཏེ་ནོག་ཧ་ལ་གཟིགས་ས་ནོག། ཏེ་མ་ཚད་པོ་ཏེ་ནེ་རྗེ་བཙུན་སྒྲོལ་མའི་ཐུགས་རྗེ་ཧ་ལ་ང་ཏང་བདེན་པའི་ཀའིན་ནེས་པའི་བཞག་སྟེ་ཏེ་ནེ་ཁོང་ནེ་ཕྱག་ནེ་བཟུང་སྟེ་ཏེ་ནེ་ང་ཏང་བདེན་པ་ཀ་ནེ་ཕིང་ཡོད་ཀྱག་ཟེར་ན་འོ་ཏེ་འཁོར་བའི་རྒྱ་མཚོའི་སྡུག་བསྔལ་ལི་རྒྱ་མཚོའི་ནང་ནེ་ཕིང་ང་མཛད་དེ་ཏེ་ནེ་ང་ཏང་ཐར་པ་ཧ་ལ་ལེ་ཐར་པ་ཞུ་ན་ཀ་ཏོ་ད་ཅི་ནོག་ཟེར་ན་ང་ཏང་ཐར་པ་ཞུ་ཅེས་པོ་ཏེ་ནེ་བདེན་པའི་ཏེ་ནེ་ང་ཏང་ད་སྡུག་བསྔལ་ནེ་ཐར་བཅུག་སྟེ་ཏེ་ནེ་སྐྱིད་པོ་དང་བདེ་བའི་ཏེ་ནེ་ང་ཏང་སྐམ་པོའི་ཀ་ཕིང་ང་མཛད་ཁན་ནི་ཏེ་ནེ་ཡུམ་ཧ་ལ་ལེ་ཀ་རྗེ་བཙུན་སྒྲོལ་བཅུག་ག་མཛད་ཁན། ཏེ་ནེ་ང་ཏང་ཏེའོ་ཕྲི་ཆ་བཅུག་ག་མཛད་ཁན་སྐྱོད་ཚ་ལེ། འོ་ཏེའོ་སྐྱོད་པ་སང་འོ་ཏེ་ང་ཏང་ཐར་བར་བྱེད་ཁན་ཞུས་ཏེ་ཐར་བཅུག་ག་མཛད་ཁན། ཏེ་ཡང་ནེ་ཕིང་ང་མཛད་ཁན་བོ་ཏེ་ནེ་ང་ཏང་སྒྲོལ་མོལ་ཏེ་འོ་ཏེ་སྒྲོལ་བཅུག་ག་མཛད་ཁན། ཏེ་བོའང་ཀ་ཟུག་ག་ལེ། མ་ནེ་དུས་རིང་མོ་ཞིག་མ་འགོར་ར་ཏེ་ནེ་ང་ཏང་མདང་ཞུ་བ་མེད་ར་གློག་ལྟར་མྱུར་ཞིང་ཟེར་ཏེ་གློག་ཟེར་ན་ང་ཏང་དག་ས་ཏེ་ནེ་སྐམ་ལག་ནང་བཞིན་ཅིག་མགྱོགས་པ། ཡ་ང་ཏང་སྐར་མདའ་ནང་བཞིན་ཅིག་ཤུ་ཊིང་སི་ཊར་ནང་བཞིན་ཅིག་མགྱོགས་པ། ཏེ་ནེ་ང་ཏང་ཏེ་ནེ་ཕིང་ང་མཛད་ཁན་ནི་ཏེ་ནེ་དཔའ་བའི་བདག་ཉིད་ཅན་ཞུས་ཏེ་ད་དཔའ་མོ་ཞུ་ན་ང་ཏང་བྲེབ་ཞུ་ཅེས་མེད་ན་བདེན་པའི་ད་མ་ནེ་ཁོ་རང་ཧ་ལས་ཤེས་སེ་ཏེ་ནེ་དཔའ་མོ་ནང་བཞིན་ཅིག་ཨིན་མོལ་ཏེ་སུའ་མོལ་ཏེ་ཀྱག་ཟེར་ན་འོ་ད་རྗེ་བཙུན་འཕགས་མ་སྒྲོལ་མ་ཞུ་ནོག། འོ་ད་རྗེ་བཙུན་འཕགས་མ་སྒྲོལ་མ་ཁོང་རང་མདང་ང་ཏང་ཨི་ཟུག་ག་ཞུས་བཏང་ན་ནི་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཁོ་རང་དུ་ངེས་དོན་ཞུ་ནོག། ད་ང་ཏང་ལེ་ངེས་དོན་དུ་ནི་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་མདང་ཞུ་བ་མེད་ར་ལེ། ཏེ་ནེ་ང་ཏང་པྲཛྙཱ་པཱ་ར་མི་ཏཱ་ཞུས་ཏེ་ཁོང་ནི་ཏེ་ནེ་པྲཛྙཱ་པཱ་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ཏེ་ནེ་རང་གཟུགས་སྐུ་གཟུགས་ཨིན་ནོག་ཧ་ལ་ལེ། སོང་དཔེར་ན་ཀ་ཏོ་ she is the ཏེ་ནེ་ perfections of the wisdom itself ཞུ་ན་འགྲིག་སྟེ་ནོག་པ་ལེ། ཁོང་ཏེ་ནེ་ perfection of wisdom ཁོང་རང་ཨིན་མོལ་ལ་ནོག་ད་ལེ། ཀའོ་ང་ཏང་ཏེ་ནེ་ཏེ་བའི་བཞག་སྟེ་ཏེ་ནེ་ཨ་མ་ལེ་ནང་བཞིན་ཀ་ཟུག་ཏེ་ནེ་ཨ་མ་ལེ་ནང་བཞིན་ཀ་ཟུག་ག་ཨིན་རོག་ཟེར་ན་ཏེ་ནེ་ང་ཏང་འཕགས་བཞི་སྐྱེད་ཡུམ་ཞུས་ཏེ་དག་ས་ང་ཏང་ཏེ་ནེ་ང་ཏང་འཕགས་བཞི་སྐྱེད་ཡུམ་ཟེར་ན་ཏེ་ནེ་ཨ་མ་ལེ་ནང་བཞིན་ཀའོ་ཏེ་ནེ་ང་ཏང་དག་ས་ང་ཏང་དང་འཕགས་པའི་བཞི་མེད་ལེ། ཉན་ཐོས་རང་རྒྱལ་བྱང་ཆུབ་སེམས་དང་སངས་རྒྱས། ཀ་བོ་ང་ཏང་ཏེ་ནེ་ four types of noble ones ཞུས་ཏེ། འོ་ད་ཏེ་ཚང་མ་ང་ཏང་སྐྱེད་བཅུག་ག་མཛད་ཁན་ཡ་ནི་ང་ཏང་སྐྱེད་བཅུག་ག་མཛད་ཁན་ནི་ཨ་མ་ལེ་ནང་བཞིན་ཅིག་ཨིན་མོལ་ཏེ་ནོག། ད་ང་ཏང་དག་ས་ངེས་དོན་དུ་ཧེ་ལེ། ད་ངེས་དོན་ཞུ་ཁན་བོ་ང་ཏང་ཀ་ཟུག་ཤེས་ཞུས་ཀྱག་ཟེར་ན་ད་ངེས་དོན་ཞུ་ཁན་བོ་ཨི་ཟུག་ག་ང་ཏང་ཞུས་ན་ཀ་ཏོ་ཏེ་ནེ་དག་ས་ལྟོས་ཞུ་ནོག་ཧ་ལ། ཏེ་ནེ་ཆོས་རྣམས་ཀྱི་ཏེ་ནེ་ངེས་པ་དོན་གྱི་གནས་ལུགས་ཞུ་ནོག་པ་ད་ལེ། ཆོས་རྣམས་ཀྱི་ཏེ་ནེ་ངེས་པ་དོན་གྱི་གནས་ལུགས་ཏེ་ནེ་ཟབ་མོ་སྟོང་པ་ཉིད་གཙོར་ཏེ་ནེ་ང་ཏང་དངོས་སུ་བསྟན་པའི་མདོ་ཞིག་ག་ཞུས་ཀྱག། ཀ་བོ་ཏེ་ནེ་ང་ཏང་དོན་དམ་བདེན་པ་དོན་དམ་བདེན་པའོ་ཏེ་ནེ་གཙོར་ཏེ་ནེ་དངོས་སུ་བསྟན་ཁན་ནི་མདོ་ཞིག་ཨིན་ཀྱག། ད་ངེས་དོན་ཞུ་ཁན་བོ་ཏེ་སུ་ཏྲ་ཞིག་ཨིན་ནོག་ཧ་ལ་ལེ། དྲང་དོན་དང་ངེས་དོན་ཟེར་ཏེ་ད་ཏེ་བོ་ཏེ་ནེ་ང་ཏང་ཨལ་ཊི་མེཊ་ཧ་ལ་ད་ངའི་ཀོན་ཝེན་ཤ་ནལ་ཨིན་ནོག། ད་ ཀོན་ཝེན་ཤ་ནལ་ཊུཐ་ཨིན་ནོག། དེ་རིང་ཏེ་ནེ་ང་ཏང་ཨལ་ཊི་མེཊ་ཊུཐ་པོ་ཨིན་ཀྱག། ད་ཏེ་བོ་ཏེ་ནེ་ང་ཏང་ད་མཐར་ཐུག་པ་ཙོགས་པོ་ནོག་ཧ་ལ་ལེ། དང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ཏེ་མ་ཞུས་ས་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་དག་ས་ང་ཏང་འཕགས་བཞི་སྐྱེད་ཡུམ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ཏེ་ནེ་སྐུ་གཟུགས་ལ་ཏེ་ནེ་ངེས་དོན་དུ་ཏེ་བོ་ཕེབས་ཏེ་ཨིན་ཟེར་ནོག། ཨིན་ན་ཡང་ཧ་ལ་ལེ། ཏེ་ནེ་ང་ཏང་དྲང་དོན་དུ་ཏེ་ནེ་མདང་ནང་བཞིན་ཅིག་ཡང་ཧ་ལ་ལེ། དཔེར་ན་ང་ཏང་གདུལ་བྱ་གུན་ཧ་ལ་ལེ། གདུལ་བྱ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ཟབ་མོ་སྟོང་པ་ཉིད་ཀྱི་གནས་ལུགས་ཏེ་ནེ་སྟན་ན་མ་མཛད་ཁན་ནི་ངོ་བོར་ཏེ་ནེ་དྲང་དོན་ལ་ཏེ་ནེ་ཁོང་ཏེ་ནེ་བསྐལ་པ་དཔག་ཏུ་མེད་པའི་ཏེ་ནེ་སྔོན་ནེ་ཏེ་ནེ་རྒྱལ་པོའི་སྲས་མོ་ཡེ་ཤེས་ཟླ་བ་ཞུ་ཁན་ཅིག་གྱུར་ར་མཛད་ཀྱག་པ། ཁོང་ཏེ་ནེ་རྒྱལ་པོ་ཞིག་གི་ཏེ་ནེ་སྲས་མོ་ཡེ་ཤེས་ཟླ་བ་ཞུ་ཁན་ཅིག་ཏེ་ནེ་གྱུར་རེ་དུས་ལ་ཏེ་ནེ་འོ་ཏེ་གོ་མ་གོ་མ་རང་ཏེ་ནེ་ཐུགས་བསྐྱེད་ད་མཛད་ཅེས་པོ་ཏེ་ནེ་འོ་ཏེ་རྒྱལ་པོའི་སྲས་མོ་ཡེ་ཤེས་ཟླ་བའི་ཏེ་ནེ་སྐུ་གཟུགས་ལའང་མཛད་དེ་ཏེ་ནེ་ཏེ་ཐོག་མ་ཏེ་ནེ་བྱང་ཆུབ་མཆོག་ཏུ་ང་ཏང་ཐུགས་བསྐྱེད་ད་མཛད་ཁན་ནི་ཕར་ལ་ཏེ་ནེ་ང་ཏང་མངོན་པར་རྫོགས་པ་སངས་མ་རྒྱས་ཀྱི་བར་དུ་ཡ་ནི་ཁོང་རང་ཏེ་ནེ་སངས་རྒྱས་ཀྱི་གོ་འཕང་མ་གྲུབ་བར་དུ་ཏེ་ནེ་བུད་མེད་ཀྱི་གཟུགས་ཨ་ལེ་བུད་མེད་གཟུགས་ཁོང་རང་ནེ་ན་མཛད་དེ་ཏེ་ནེ་སེམས་ཅན་ནི་ཏེ་ནེ་ང་འགྲོ་དོན་མཛད་དེ་ཅིག་དང་ཏེ་ནེ་ཨི་སེམས་ཅན་པོ་ཚང་མ་ཏེ་ནེ་འགྲོ་བ་ཚང་མ་ཏེ་ནེ་སྒྲོལ་བཅུག་ག་མཛད་དེ་མོལ་ཏེ་ཏེ་ཟུག་མ་ནེ་ཏེ་ནེ་དམ་བཅའ་མང་པོ་ཞིག་ཁོང་ནི་ཅི་མཛད་ཀྱག་ཟེར་ན་པ་ཏེ་ནེ་དམ་བཅའ་ཙོགས་ཤིག་མཛད་ཀྱག་ཞུ་ཡ་ནོག་ལེ། སུས་མཛད་ཀྱག་ཟེར་ན་འོ་ཏེ་ད་རྗེ་བཙུན་སྒྲོལ་མ་ཁོང་རང་ད་དྲང་དོན་ལ་ཧེ་ལེ་ད་ངེས་དོན་ལ་ད་ཁོང་སངས་རྒྱས་ཁོ་རང་ཨིན་ནོག་པ་ལེ། ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་ཨིན་ནོག་པ། ཨིན་ནའང་ཏེ་ནེ་ང་ཏང་དག་ས་པྲོ་བི་ཞན་ཡ་ནི་ང་ཏང་ཀུན་རྫོབ་ཏུ་ཏེ་ནེ་དག་ས་ང་ཏང་རྒྱལ་པོའི་སྲས་མོ་ཡེ་ཤེས་ཟླ་བའི་ཏེ་ནེ་སྐུ་གཟུགས་ནེ་ན་མཛད་དེ་ཏེ་ནེ་དག་ས་ང་ཏང་ད་ཨི་མཇུག་ག་ཡོད་དེ་ནོག། ཏེ་ནེ་དང་པོ་སངས་རྒྱས་སུའི་ཏེ་ནེ་སྐུ་མདུན་ནེ་ཏེ་ནེ་ཐུགས་བསྐྱེད་ད་མཛད་ཀྱག་ཟེར་ཏེ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད་ཀྱག་དང་པོ། འོ་ད་ཏེ་ནེ་ཕར་ལ་ཏེ་ནེ་ཁོང་རང་ནང་ཁོང་རང་ཏེ་ནེ་མངོན་པར་རྫོགས་པ་སངས་མ་རྒྱས་ཀྱི་བར་དུ་ཏེ་ནེ་ང་ཏེ་ནེ་བུད་མེད་ཀྱི་གཟུགས་ཁོ་རང་ནེ་ན་མཛད་དེ་ཏེ་ནེ་ཨི་འགྲོ་བ་སེམས་ཅན་ཚང་མ་ཏེ་ནེ་བྱང་ཆུབ་ཀྱི་ལམ་མ་བཀོད་ད་མཛད་སངས་རྒྱས་ཀྱི་གོ་འཕང་བཀོད་ད་མཛད་ཅེས་སི་ཏེ་ནེ་པད་ཁོང་ནེ་ཏེ་ནེ་ཁག་ཙོགས་པོ་ན་མ་མཛད་དེ་ཧ་ལ་ལེ། ཏེ་མ་ཚད་པའི་ཏེ་ནེ་ང་ཏང་བདུད་སྡེ་ཡོད་ནོག་ཧ་ལ་ལེ། བདུད་ཀྱི་སྡེ། ཏེ་ནེ་ང་ཏང་བདུད་ཀྱི་སྡེ་ཏེ་ནེ་ཚང་མ་ཏེ་ནེ་ད་བདུད་ཀྱི་སྡེ་ཞུ་ཅེས་དོན་དག་པོ་ཨིན་ནའང་ང་ཏང་ཅི་ཞུ་ནོག་ཟེར་ན་འོ་ད་ཨི་ཟུག་ག་ང་ཏང་བདུད་ཚང་མ་བཏུལ་ལ་མཛད་ཅེས་སི་ཕི་ཡ་ད་བརྩོན་འགྲུས་དང་སྙིང་སྟོབས་མང་པོ་ཞིག་དགོས་ས་ནོག་པ། ད་ཨིན་ན་ཏེ་ནེ་ཏེ་ཨིན་ད་བདུད་དང་ཨིན་ནོག་ཧ་ལ་ལེ། བདུད་ཟེར་ན་ཏེ་ནེ་ང་ཏང་ད་འཚེ་བ་ཅོ་ཁན་པོ་ཚང་མ་བདུད་ཞུ་ན་འགྲིག་སྟེ་ནོག་པ། ད་ཨིན་ནའང་ཏེ་གསུང་ང་མཛད་དེ་ནོག། ང་ཏང་ཏེ་ནེ་ང་ཏི་ནང་ཁུ་བ་ཡོད་ཁན་ནི་ཏེ་ནེ་ཉོན་མོངས་པའི་བདུད་དེ་པ་སྡེའོ། སྡེ་ཟེར་ན་པ་ཚོགས་ཉོན་མོངས་མང་པོ་ཞིག་ཡོད་ཀྱག་པ། ང་ཏང་ཧ་ལས་ཤེས་སི་ཉོན་མོངས་མང་པོ་ཡོད་ཀྱག། འོ་ཏེ་ཉོན་མོངས་པོ་ཚང་མ་མེད་ཁན་མཛད་ཅེས། ཏེ་བོ་ཏེ་ནེ་འདུལ་བཅུག་ག་མཛད་ཅེས། ཡ་ཏེ་བོ་མེད་ཁན་མཛད་ཅེས་སི་ཕི་ཡ་ཏེ་ནེ་བརྩོན་འགྲུས་པ་ཧྲན་ཏེ་སྙིང་སྟོབས་པའི་ཏེ་ནེ་སྤོབས་པ་ཧྲན་ཏེ་མ་ནེ་ཁོ་རང་ཡོད་པ་སང་ཏེ་ནེ་ང་ཏང་དག་ས་ཕྱོགས་བཅུའི་ཏེ་ནེ་སངས་རྒྱས་པ་ད་ཕྱོགས་བཅུ་ན་བཞུགས་པའི་རབ་འབྱམས་ཧ་ལ་ལེ་སངས་རྒྱས་ཚང་མས་ཏེ་ནེ་ཁོང་ལ་ཏེ་ནེ་ང་ཏང་ཅི་མོལ་ད་མ་ནེ་པ་ཏེ་ནེ་བསྟོད་བསྔགས་ཙོགས་ཏེ་ནེ་ཕུལ་ལ་མཛད་ཀྱག་མོལ་འདུག་པ། རྗེ་བཙུན་འཕགས་མ་སྒྲོལ་མ་ཏེ་ཙམ་ཏེ་ནེ་སྙིང་སྟོབས་ཅན། ཏེ་ནེ་བུད་མེད་སྐུ་གཟུགས་རྣམས་བུད་མེད་སྐུ་གཟུགས་ཟེར་ན་ཏེ་ནེ་བདེན་པའི་ད་ཨི་སེམས་ཅན་ཚང་མ་ཏེ་ནེ་ངེས་པ་སངས་རྒྱས་ཀྱི་གོ་འཕང་ང་འདྲེན་བཅུག་ག་མཛད་དེ་མོལ་ཁན་ནི་ཏེ་ནེ་ཐུགས་བསྐྱེད་དམ་བཅའ་བོ་བཞེས་ཏེ་ཏེ་ནེ་ཁོང་ནི་འོ་ཏེ་མཚན་པོ་ཁོང་རང་ང་ཏེ་ནེ་སྒྲོལ་མ་མྱུར་མ་དཔལ་མོ་ཞེས་ཏེ་ཧ་ལ་ལེ། སྒྲོལ་མ་ཟེར་ཏེ་ཏེ་ནེ་ང་ཏང་དག་ས་ང་ཏང་སྒྲོལ་བཅུག་ག་མཛད་ཁན་ཡ་ནི་ང་ཏང་ཨི་བདེ་བ་མཆོག་ག་ཧ་ལ་ཀ་བོ་ང་ཏང་ཏེ་ནེ་ཐར་བཅུག་ག་མཛད་ཁན། ཏེ་ནང་ནའང་མགྱོགས་པ་ཐར་བཅུག་ག་མཛད་ཁན། ཏེ་ནེ་དཔའ་མོ་ནང་བཞིན་གྱི་ཏེ་ནེ་ཁོང་ལ་མཚན་ནི་ཏེ་ནེ་ང་སྒྲ་ཙོགས་པོ་ད་ང་སྒྲ་ཟེར་ན་ཨི་ཟུག་ག་པ་ད་ཅི་ག་ཙོགས་ཤིག་ནོག་ལེ། ང་ཏང་ཞུ་ན་ང་སྒྲ་ཟེར་ན་ད་པ་ང་ཏང་ཟེར་ན་པ་ཏེ་ནེ་མཚན་ཙོགས་སེ་ཏེ་ནེ་མ་ནེ་སྐད་གྲགས་ཅན་ཧ་ལ་ང་སྒྲ་ཏེ་ནེ་ཕྱོགས་བཅུའི་སངས་རྒྱས་ཏེ་ནེ་ཚང་མས་ཏེ་བོ་ཅི་ག་མཛད་དེ་མ་བསྟོད་བསྔགས་མང་པོ་མཛད་ཀྱག་མོལ་ལ་ནོག་ད་ཅི་ག་ དེའི་ནང་ནའང་ཏེ་ནེ་ང་ཏང་དག་ས་རྒྱུད་སྡེ་བཞི་ཞུ་ཡོད་དེ་ནོག་པ་ལེ། ཏེ་ནེ་ཏེ་རྒྱུད་སྡེ་བཞིའི་ནང་ང་རྒྱུད་སྡེ་བཞིའི་ནང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་བསྟོད་པའི་ངག་མ་མང་པོ་ཞིག་མ་ནེ་འདྲ་མི་འདྲ་ཀ་བོ་ཏེ་ནེ་ང་ཏང་དག་ས་བོད་དང་རྒྱ་གར་རི་ཏེ་ནེ་དག་ས་ཅི་ག་ཡོད་ཀྱོག་པ་ལེ། ང་ཏང་ཏེ་ནེ་པ་སྐྱེས་མཆོག་དམ་པ་འཕགས་བོད་དི་སྐྱེས་མཆོག་ཚང་མས་ཏེ་ནེ་བདེན་པ་ད་འདོད་དགུ་དངོས་གྲུབ་ཞུ་ནོག་ལེ། འདོད་དགུ་ཟེར་ན་ཀ་ཏོ་ང་ཏང་ཅི་ཚང་མ་ཝིཤ་ཕུལ་ཕིལ་མོལ་ཏེ་ད་ང་ཏང་རང་ཅི་བསམ་འགྲུབ་པའི་ཧ་ལ་ཅི་བསམ་ཏེ་ནེ་ང་ཏང་འགྲུབ་ཁན་ནི་ཏེ་ནེ་ཏེ་བོ་འདོད་དགུ་ཞུ་ནོག། ཏེ་ནེ་དངོས་གྲུབ་ཞུ་ན་ཏེ་ནེ་ང་ཏང་དག་ས་ཨེ་ཀམ་པི་ལིཤ་མེན་ཊ་དངོས་གྲུབ་ཡང་ན་ཏེ་ནེ་མཆོག་གི་དངོས་གྲུབ་དང་ཐུན་མོང་གི་དངོས་གྲུབ་ཞུས་ཏེ་ཏེ་དངོས་གྲུབ་ཏེ་ནེ་ང་ཏང་པ་ད་ཅི་ག་མཛད་ཁན་ནི་ཏེ་ནེ་ང་ཏང་དག་ས་འཕགས་བོད་དི་སྐྱེས་ཆེན་དམ་པ་མ་མང་པོ་ཞིག་ཡོད་ཀྱག་པ། ཏེ་ནེ་དངོས་གྲུབ་རྣམ་གཉིས་ལ་དབང་ཐོབ་པ་མཛད་ཁན་ནི་ཏེ་ནེ་ཏེ་ཀ་ཏེ་ནེ་དབང་ཡོད་ཁན་ནི་ཏེ་ནེ་སྐྱེས་མཆོག་དམ་པ་མ་མང་པོ་ཞིག་གི་ཀ་བོ་ང་ཏང་ཞུ་ཅེས་ལ་མ་ནེ་བདེན་པའི་ད་གནམ་མེད་སྐར་མ་ནང་བཞིན་ཅིག་མང་པོའི་དོན་དག་ནོག། འོ་ཏེ་ཁོང་གུན་ཡང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་བསྟོད་བསྔགས་མ་མང་པོ་མཛད་དེ་ཡོད་ཀྱག་ཞུ་ཡ་ནོག་ཧ་ལ་ལེ། སྐྱོད་ཚ་ལེ་ཏེ་ང་ཏང་ད་དངོས་གྲུབ་རྣམ་གཉིས་ལ་ཕེབས་ས་མཛད་ཁན་ནི་ཏེ་ནེ་སྐྱེས་ཆེན་དམ་པ་རྣམས་ཀྱིས་ཡང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ང་ཏང་ཨི་འཁོར་བའི་ནང་འཁོར་ར་མཛད་ཁན་ནི་སེམས་ཅན་ཧ་ལ་ཀ་སྡུག་བསྔལ་གྱིས་མནར་བའི་སེམས་ཅན་ཚང་མ་ཏེ་ནེ་ང་ཏང་སྡུག་བསྔལ་ལི་རྒྱ་མཚོ་ཡང་ནེ་ཏེ་ནེ་བདེ་བའི་སྐམ་པའི་ཀ་ཕིང་ང་མཛད་ཁན་དང་། འོ་ད་ཏེ་ནེ་འཇིགས་པ་ཆེན་པོ་བརྒྱད་ཞུ་ཁན་དང་འཇིགས་པ་ཆེན་པོ་16་ཞུ་ཁན་ཧ་ལ་ང་ཏང་ཏེ་ནེ་འཇིགས་པ་ཆེན་པོ་བརྒྱད་དང་16་མང་པོ་ཞིག་ཡོད་ཀྱག། འོ་ཏེ་འོ་ཏེ་ནེ་ཏེ་ནང་བཞིན་ཏེ་ང་ཏང་ཕྱིའི་གནོད་པ་དང་ནང་གི་གནོད་པ་ཏེ་ནེ་ང་ཏང་སེམས་མ་ཏེ་ནེ་པ་ཚབས་ཆེ་དང་སྡུག་བསྔལ་མང་པོ་ཡོད་ཁན་ཚང་མ་ཏེ་ནེ་སེལ་བཅུག་ག་མཛད་ཁན་པ་དངོས་གྲུབ་མྱུར་པོ། ཏེ་ཡང་ན་མ་ནེ་པ་ཏེ་ནེ་དངོས་གྲུབ་ཨི་ཙམ་མགྱོགས་པ་མ་ནེ་དངོས་གྲུབ་མ་ནེ་དང་གསུང་བ་ནང་བཞིན་ཅིག་ཏེ་ནེ་ང་ཏང་དག་ས་ཏེ་ནེ་གློག་ལྟར་ཏེ་ནེ་མྱུར་བ་མོལ་ཏེ་ཏེ་ཙམ་ཏེ་ནེ་དངོས་གྲུབ་མྱུར་པོ་ཡིན་ཁན་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་བོད་ཀྱི་ཏེ་ནེ་སྐྱེས་ཆེན་དམ་པ་མང་པོ་ཞིག་ཏེ་ནེ་རྒྱ་གར་གྱི་སྐྱེས་ཆེན་དམ་པ་མང་པོ་ཞིག་བསྟོད་བསྔགས་མང་པོ་མཛད་དེ་ཏེ་ནེ་པ་ཁོང་ནེ་མཚན་སྙན་གྲགས་ཕྱོགས་བཅུ་ཁྱབ་སྟེ་ཡོད་དེ་ནོག་མོལ་ཏེ་ནོག་སྐྱོད་ཚ་ལེ། ད་ཏེ་ནང་ནའང་ཏེ་ནེ་དེ་རིང་ང་ཏང་དཔེར་ན་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ང་ཏང་བསྟོད་པ་ཙོགས་པོ་ད་ཏེ་ནེ་ཅི་ཡོད་ཀྱག་ཟེར་ན། ད་དང་པོ་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ལྗང་མོ་དང་ཧ་ལ་ཅིག་ཅིག་ལྗང་གུ་བཞུགས་ཏེ་ཡོད་དེ་ནོག། ཏེ་ནེ་རྗེ་བཙུན་ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོ་བཞུགས་ཏེ་ཏེ་ནེ་སོ་སོའི་ལོ་རྒྱུས་པོ་ཏེ་ནེ་ཀུ་ལེ་ཀུ་ལེ་ཡ་ད་ཨི་ཀ་ཏེ་ནེ་ཡང་ད་ཐོ་རེ་ནེ་འགོ་འཛུགས་ཤེས་ནོག་ཧ་ལ་ལེ། ཏེ་ནེ་དེ་རིང་འོ་ཏེ་ཏེ་ནེ་དག་ས་ང་ཏང་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་ང་ཏང་འཕགས་བོད་ཀྱི་ཏེ་ནེ་སྐྱེས་ཆེན་དམ་པ་རྣམས་ཀྱིས་ཏེ་ནེ་ཁོང་ཏེ་ནེ་སེམས་ཅན་ནི་དོན་ལ་ཏེ་ནེ་ཐུགས་རྒྱུད་ཏེ་ནེ་ད་ལྟ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད་ཁན་ནི་སྐོར་ཙ་པིག་ཞིག་དང་། ཏེ་ནེ་ཏེ་ཁོང་ནེ་ཏེ་ཆེ་བ་ཙ་པིག་བརྗོད་ཁན་ནི་སྐོར་ཅིག་ཉུང་ཅིག་ཞུས་ཏེ། འོ་ད་དང་པོ་ཏེ་ནེ་ཐོ་རེ་ང་ཏང་ད་རྗེ་བཙུན་ཏཱ་ར་ནཱ་ཐའི་ཏེ་ནེ་གསུངས་ཡོད་དེ་ནོག། ད་སྒྲོལ་མའི་རྒྱུད་ཀྱི་འབྱུང་ཁུངས་གསལ་བར་བྱེད་པའི་ལོ་རྒྱུས་ཏེ་ནེ་གསེར་གྱི་ཕྲེང་བ་ཞུས་ཏེ་ཡོད་དེ་ནོག། ད་ཏེ་ནེ་ནི་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་དང་པོ་ཐུགས་ཀ་སངས་རྒྱས་སི་མདུན་ནེ་བསྐྱེད་ད་མཛད་ཀྱག་ཧ་ལེ། ཏེ་ནེ་བུ་མོའི་སྐུ་གཟུགས་སི་ནང་ང་ཁོང་ཐུགས་བསྐྱེད་ད་མཛད་དགོས་ཤེས་སི་དགོས་པ་རྒྱུ་མཚན་ཅི་ནོག། འོ་ད་ཏེ་སྐོར་ལ་ཏེ་ནེ་བདེན་པའི་ཏེ་ནེ་མང་ཆེ་བ་ཏེ་ནེ་དག་ས་ང་ཏང་ད་སངས་རྒྱས་ཚང་མ་ཏེ་ནེ་མང་ཆེ་བ་ཏེ་ནེ་ང་ཏང་དག་ས་ཕོ་ཡི་ལུས་སུ་ཏེ་ནེ་སྐྱེ་བ་མང་ང་བླངས་མཛད་དེ་སྐྱེ་བ་ཅིག་མཛད་ཀྱག་པ་ཡིན་ན་ཡང་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་མོ་ཡི་སྐུ་ལུས་བླངས་མཛད་དེ་ཏེ་ནེ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད་དགོས་ཤེས་སི་དགོས་པ་རྒྱུ་མཚན་ཚང་མའི་སྐོར་ལ་ཏེ་ནེ་ཐོ་རེ་མང་ཉུང་ཅིག་ཞུ་ཅེས་སི་བརྩོན་འགྲུས་ཅན་དེ་རིང་ཨི་ཙམ་ཞིག་ཡིན་ནེ་ལེ། ཡ་ཇུ་ལེ། ཐུགས་རྗེ་ཆེ།